गाइस, देख सकते हो आप। ହଁ। वीडियो बनाना स्टार्ट कर। ଘୁଙ୍ଗୁରାର ଛୋଟ। ହଏ। ଛୋଟ। ହଏ। ହେଡ଼େ ବଟା। ଏ ବାବୁ। वाह गाइस, कितना प्यारा है गाइस। कड्डी। इंग्लिश ରେ। ये बम्बू स्टिक। Bamboo stick. देख, धर नहीं पाते। ये है हमारा टुनचुड़ी, जो धर नहीं पाएगी, हम धरेंगे अभी। धर। धर, देखा। ହଁ, ହଁ। ଡାଲିମ୍ ଗଛ୍ ଇଟା, ସେ ଡାଲିମ୍ ଗଛ୍ ନା? ମାଜା ଗଛ୍, ଲେମ୍ବୁ ଗଛ୍। ହଁ, ହଁ। ରହ। वाह, कितना से प्यारा प्यारा ପଣସ ଗଛ୍ ନା? ଓ! କେନ୍ଟା? ହଁ, ହଁ, ଦେଖିନି ନା। ହଡ୍ଡା ଗଛ୍ ବି ତ କଟା ବୋଲୁଥିଲା, କେନ୍ ଅଛି? କେନ୍? କକଡ଼ୋ, ମା। ହେଲା ଯେ ହୋଏ। ଆଦେ ମୁଡ଼େ ଗୋଟେ କକଡ଼ୋ ଅଛି, ତୁଲ। ଏଠି ନି ପାରୁ ତୁଲି। କେତେ ଉପରେ ଅଛି ଗୋ? ଏ ଧର ତୋର ଏ ବୋତଲ ଧର। ଏ ବୋତଲ ଧର। ଏନେ ତ କକଡ଼ୋ କେତେ ଅଛି? ନାଇଁ ଘିଚ, ନାଇଁ ଘିଚ, ହେନ୍ତା ନାଇଁ ଘିଚ। ହାଦେ, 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 ହାଦେ ଉପରେ ଅଛି। ରହ, ମୁଇଁ ତୁଲମି ଇହାଦେ ରହ। ରହ, ଭିଡିଓ କରୁଛେଁ। ହେତେ ଦେ, ମୁଇଁ ନା ଦେ ବୋଲଛେଁ। କକଡ଼ୋ। ମୁଇଁ ତୁଲମି ଧର। କକଡ଼ୋ ନେବାର୍ ଲାଗି। ମୁଇଁ ଦେଖି ଯାସି, ଛତି କହୁଥିଲା ଆମର ଦିଦି। କାଁ ବୋଲୁଥିଲା? ଛତି ନେଇଥିଲା। ଛତି କେନ୍ଟା? କେନେ? ହେ ପାଞ୍ଜି ବୁଟା ନେସି ଯେ ଛତି। କେତେଟା? ସବୁଆଡ଼େ ଛତି ହେଇଥିବା କେନ୍ କେନାରେ। ଦେଖି ଯିବା ଛତି। ହେ ଗଛ ତଲେ ବଢ଼ିଆ କଡି ମାଉସୀ। ପାନି ନୁରେ ଧନ ବହୁତ ହେଇଗଲା ନା। ମାଉସୀ। ହଁ। ମାଇ କଡି ହେ ଗଛ ତଲେ ଥିସି। ମାଇ କଡି ବେଲା? ବେଲା ପୁରା କଅଁଲିଟା। ହଁ। କିଲୋ କଡି ବେଲା। ମା କଡି ବନାବୁ ନଉଛୁ, ହଁ? ହଁ। ଏଟା କାଁଟା ବୋଲସନ୍? ନିଜେ ନି ମାର। ହେଟା ଜଗା ହେଇଛେ, ଏଟା। ହଁ, କନା। ଏ କନା ବି ହେଲାନ। ହେଟା ମୁଇଁ କନା ଗଛ ମାନେ ହେଟା ପକେଇ ଦେଇଥିନି ଆନି କରି। ଛୋଟ କେ। ଫେର୍ ଆଉଛେ, ପୁରା ହେ ଗଛ କେ ଯିବନି, ପୁରା ଏଡା କରି କରି ରଖିଛେ। ଛୋଟ କେ। କନା ଫେରୁଛେ ଏନେ କେନ୍ କେନ୍ ନେ। କେନ୍ଟା? ଏଟା କାଁଟା ବୋଲସନ୍? ନିଜେ ନି ମାର। ହେଟା ଜଗା ହେଇଛେ, ଏଟା। ହଁ, କନା। ଏ କନା ବି ହେଲାନ। ହେଟା ମୁଇଁ କନା ଗଛ ମାନେ ହେଟା ପକେଇ ଦେଇଥିନି ଆନି କରି। ଛୋଟ କେ। କାମ୍ ନି ଦିଏ ବୋଲି। ଏ ବା, ସାପ୍ ସୁପା ଥିବା ଧନ, ନି ଯା। ନାଗ ସାପ୍, ନାଗ ସାପ୍ ଭେନ୍ ଅଛେ। ଆଉ ସଟା ଅଛେ। ମାଉସୀ ଦେଖା ନି ଚାଲ, ନାଗ ସାପ୍ କେନେ ଅଛି ଯେ? ନାଗ ସାପ୍ ଫେର୍ ଅଛେ। ପୁରା ହେ ଗଛ କେ ଯିବନି। ପୁରା ଏଡା କରି କରି ରଖିଛେ। ଛୋଟ ଫଟୋ କର, ଭିଡିଓ କରୁଛୁ। ହେ ଗଛ କେ ଟିକେ ବି ଯିବନି। ଓ। ନାଇଁ, ନାଇଁ, ନାଇଁ ତ। ମାଉସୀ, ହାଡ଼େ ଫେର୍ ଅଛି ଦୁଇଟା। କର। ଇଟା ଛତିନ୍ ନା କାନା? ଇଟା ବାଲଛରୁଆ। ୱା! ଏ ବା ଧର, ଧର, ଧର। ବାଲଛରୁଆ। ଭୁଦମଲା ଛତି। ଘିଚ, ଘିଚ, ଘିଚ। ଅଟକ, ଅଟକ। ମାଉସୀ, ଆସ, ଇଆଡ଼େ ବଟା ଅଛି। ଧର, ଟିକେ ଧର, ଧର, ଧର। ହଁ, ସେ ଭିତରେ ବଟା। ହଁ, ବଟା ଅଛି। ଇ ତଲ ଆଡ଼େ ବି ଅଛି ରେ। ଛିଡ଼େଇ ଦେଲା। ଦୁଇଟା ଅଛି, ଦୁଇଟା ଅଛି। ମାଉସୀ, ଥୋରେ ଏଇଟା ପତଲାଟା, ଏଇଟା, ଏଇଟା, ଏଇଟା ପତଲାଟା। ରଖ। ଅଟକ, ଅଟକ ଯାଉଛେ। ରହ ରେ, ରହ ରେ। ଚାଲ। ଇ ହେ ପାତି ମାକଡ଼, ଫୁଲ ପାତୁର। ଇ ବାର ରେ, ମରି ଯିବି ରେ। ମାଉସୀ, ବହୁତ ଅଛି। ଦେଖ, ଭିଡ଼ିଓ ଦେଖ। ବିନୁଆ ଅଛି ନା ରେ? ମାଉସୀ। ବିନୁଆ ନି ସେ କୋଣାଟା। ଇନେ ବହୁତ ଫୁଟବାର ମାନେ। ଜୁଲି ମାନେ ଏଟା ସବୁ। ବିନୁଆ ମାନେ। ହାତରେ, କଲା, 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 ହାତରେ, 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 ହାତରେ। ଭାଇ ଆସୁଛନ୍ତି, ଆଖ ବିନୁଆ, ବିନୁଆ ଅଛନ୍ତି। ଏଇଟା ତ। ହଁ? ବିନୁଆ ଅଛି ରେ। ବିନୁଆ ଅଛି ରେ। ସବୁ ମିଶି। ଯାଉଛେ। ଟିକେ ବାଟ ଖସରୁ। ହଁ, ହଁ। ହଁ, ହେତି ଆଲେ ଦେଖି। ନି କର ନା, ତୁଇ କର, ହେ ତୁଲ ହେଟା। ବହୁତ ହେତେ ସବୁ ଭିଡ଼ିଓ କରୁଛନ୍, ଟିକେ ଟିକେ ଭିଡ଼ିଓ କରୁଛନ୍। ମାଇ ଛତି ନା କାଣା ବୋଇଲୁ ଗୋ? ବୁଦମଲା। ବୁଦମଲା କେନ୍ତା? ବୁଦମଲା, ମୁଇଁ କାଠ ବୋଲଥିନି, କାଠ ଫୁଟି ଲାଗି। ଚାଲ ବେଟା, ଚାଲ। କାଁ ଲୁକଉଛୁ ରେ ତୁଇ? କଡ଼ା ନି କଡ଼ା। କାଣା? ହଁ ନି। ଦେଖା ବେଟା, ଦେଖା, ଦେଖା, ଭିଡ଼ିଓ କର ନା। ହଁ, ଉଠ ତୋର ପଛରୁ। ଦେଖା, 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 ଫଟାଫଟ। ଫୁଟାମି। ଭିଡ଼ିଓ ଦେଖ ଇଆଡ଼େ। ନିଲେ, ନିଲେ। କାଁ ଲାଗୁଛୁ ରେ? ପାନି ଦିନ। ମାଉସୀ। କେନା କନ୍ଦା? ଏଟା କନ୍ଦା ଗଛ କେଁ? ହେଁ? ଇ ଇଂଲିଶ ଥି କେଁ? ଇ କନ୍ଦା କାମ ସଂକା। ରହ, ରହ, ୟମ୍ ବେଲେ ସାରୁ। Sweet route, sweet route. Sweet route? ହଁ। ରେଡ୍ ସୁଇଟ୍ ରୁଟ୍? ହଁ। ମାଉସୀ, ହେଟା ଦେଖ, ରେଡ୍ ସୁଇଟ୍ ରୁଟ୍। ଦେଖାନି ନା, ଗଛ ଦେଖାନି ନା। Sweet route.